गुड आफ्टरनून। हाय। मोर प्रीवियस वीडियो जदि भूल होता है क्वेश्चन गोटे राजा जगन्नाथ मंदिर जाती कौन पाई अन्यान्य कारण मध्यरु से कारणटी अच्छी कि ना से कारण पाई राजा गोटे जमीदार तापर ब्राह्मण होता राजनीतिर प्रथम नियम राजा को डका जाई न पारे से रिप्रेजेंटेटिव चाहती मंत्री परिषद तापर आसती केमिति जानिबा जो माने छटपट होती राजा को देखापी कि राजकार्य सम्मिलित होगापी से डक जाए जमीती परिवार रे हंतसंत होता है पिलाटीए छोट पिलाटीए आजिकल वयोज्येष्ठ मैंने भी जाऊँच से किसी अत्युक्ति हम ना। द्वितीय कथा गो सेवा कौन जी न जानी वृथा प्रलाप कले क्रंदनर किसी माने न थाए मु आज बसिकी मु पिटी देवी निजको सभा मध्य छिड़ा होगी प्रलाप कले लोक कहे हे पुओटा हैरान होची कांदुची राजा बुझुना प्रजा बुझुना प्रलापर किसी व्यर्थ प्रलापर कौन आवश्यकता न था। मैन पावर कहले मैन पावर ये दि जाए ठीक अच्छे। सेकेंड थिंग गो सेवा विषय में न जानी व्यक्ति मान सहित गो सेवार कौन वितर्क ही न था। गो सेवा को कहीं कहुए गो पालन कहीं कराए मैन रिसोर्स को यूटिलाइजेशन सेटा आउ गोटे आसे यूटिलाइजेशन ही यहाँ गोटे टॉपिक एटा इंग्राजी रे कहुच्छी से ओडिया रे कह जाऊला छोट बेले पशुपालन गोपालन सामाजिक विज्ञान यू ही सृष्टि होता है। जो मैंने गो सेवार ये केते जन अच्छा गो सेवार मोरी भी केतेटा चिन्हा पिला अच्छा जो मैंने करती मुझे समर्थन करे ना कहीं घरे रांधिकी माँ बापा को दियो सेटा यूटिलाइजेशन ने जाए सांग साथी बुलिकी वृथा प्रलाप कले किसी कौन आवश्यकता न था कारण सेईटा ही भायोलेंस जो वार्डटा आठू ही आसी केते जन चाकरी रे मध्य जाइकी सेम डिस्कसन करते जदि भरोसा थिला घरे रहीकी अन्यान्य मार्गरे जमीती डिस्कसन करा जाए से भाया डिस्कसन रे आसतु जमती मु आपण मानक माध्यम डिस्कसन करुँच से भाया डिस्कसन करते तार किसी वैल्यू रहिबो वैल्यूएबल थिंक हाँपाई कि पर्सन हाँपाई आगे निजक रिप्रेजेंट करिया शिख वृथा प्रलाप करिकी माइक्रोफोन धरिकी बाबा मान सहित मिसिले आगे जानिया दरकार जो मैंने साधु सन्यासी होती कौन पाई होती कौ यूटिलाइजेशन को कुहा करा जाइछि से माने जदि से चरित्र को आपणे कौन करुथुआ दरकार करेक्ट हाँ सेटा आगे जानतु तापर कहिबे यूटिलाइजेशन ने अधिक बहुत जन गोपालन में व्यस्त थिबा सत्वे आपण को गो सेवार आपण एडवर्टाइज करटा आगे कहूथुआ दरकार घरे केते दिन रही मु केतेटा पिला निज पाखरु देखी तार मध्य गोटे काउंट राजा पाखक जाइपे प्रजा पाखक जाइपे असेंबली को जाइपे कोर्ट को जाइपे घरे केते दिन रोचंती यार अर्थ नुह जे मु मो माँ को वृत्ति को आपणे नौची माँ जदि भूल करथांती मु ताको आपणे नौची तार अर्थ सेटा नुह माँ बापा भूल करथिले ताको आगु को नहीं जाइकी प्रतिपोषित हवा को राजसेवा कहा जाएनी आपण अवज्ञा करुचंती भूल कहूँ राजा को पचारतु असेंबली को पचारतु कोर्ट रे पचारतु करेक्ट। जो मैंने कोर्ट रे रोचंती कौन पाई रोचंती को केस रोहुआ दरकार को केस रे विडंबना हुए तार मध्य गोटे सूचित गोटे अवरेख कराए गोटे लेखा थाए से लेखा पर विचार करा जाए सेथिपाई कौन कहती पुलिस स्टेशन रू एफआईआर आसिले आम पुलिस स्टेशनटा कौटी थाए निज गाँ बुझीपारे हाँ ये मिथ्या प्रलाप कले क्रंदनर कौन माने न था। बहुत पिला बहुत शो ऑफ करते आम गो सेवा करुचु केते प्रकार सेवा करुँच आम देखिपुँ सम्मिलन हबार अच्छी मिसबार अच्छी घरे मिस खावाई समस्त को दरकार समस्ते खाऊँ मुझे खाऊँ सेमिति कंपैरिजन कले मोर राजा कथा छाड़ जमीदार कथा छाड़ जो मैंने भी मोर किए को पोजिशन आम घर जो मानकर
ଯେଉଁଠି ବଢ଼ିଛନ୍ତି ବହୁତ କମ୍ରେ ଆମେ ରହୁଛୁ। ଦେଖୁଥିବେ ଘରର ଆଖପାଖ ନର୍ମାଲ ଦେଖୁଥିବେ କେତେ ଜଣ ନେତା ମଧ୍ୟ ଏଇଭଳିଆ ହିଁ ୟାଠୁ ଆହୁରି ଦରିଦ୍ରତା ଅବସ୍ଥାରେ କାର୍ଯ୍ୟରତ ଅଛନ୍ତି। ତାଙ୍କର ସେବାକୁ ଅନ୍ୟଥା ନ କରିବା। ବହୁତ ବାବାମାନେ ଅଛନ୍ତି, ବାବା ସେବା ସେମାନଙ୍କର ଅଲଗା କ୍ୟାଟେଗୋରୀ ଅଲଗା, ଠିକ୍ ଅଛି। ନିଜେ ଧୋତି ପିନ୍ଧିକି ଆଜି କାଲି କୁର୍ତ୍ତା ପିନ୍ଧିଦେଲେ ତୁମକୁ କେହି ବ୍ରାହ୍ମଣ କହିବେନି, ରାଜା କହିବା ତ ଦୂର କଥା, ମନ୍ତ୍ରୀ କହିବା ତ ଦୂରର କଥା। ଆଜି ଧୋତି ପିନ୍ଧିକି କାଲି ଜିନ୍ସ ପିନ୍ଧିଦେଲେ ଯଦି ତୁମକୁ ନେତା କହିଦେଉଥାନ୍ତେ, ସେଇଭଳିଆ ଲୋକଙ୍କ ପାଖକୁ ତୁମେ ଯାଅ, ସେ କୌଣସି ଗୋଟେ ମସିନ୍ ହେବାର ମଧ୍ୟ ତାଙ୍କର ଯୋଗ୍ୟତା ନାହିଁ। ଗୋଟେ ମସିନ୍ରେ ବି କାଉଣ୍ଟ ହେବାର ତାଙ୍କର ଯୋଗ୍ୟତା ନଥାଏ, ଠିକ୍ ଅଛି। ତେଣୁ ତୁମେ କେତେ ଦିନ ଘରେ ରହୁଛ, କେତେ ଦିନ ବାହାରେ ରହୁଛ, ସବୁଥିର କାଉଣ୍ଟ ଚାଲିଥାଏ। କେଉଁଠୁ ଶିଖୁଛ, କ'ଣ ପାଇଁ ଶିଖୁଛ, ଶିଖିକି କ'ଣ କରିବାକୁ ଚାହୁଁଛ, ଠିକ୍ ଅଛି। ସେଥିପାଇଁ ପରିବାର ଅଛି, ବିବାହ ଅଛି, ଆମର ବ୍ରତଘର ଅଛି, ରାଜାଙ୍କର ରାଜକାର୍ଯ୍ୟ ଅଛି, ଆମେ ସମ୍ମିଳିତ ହେବା ଛଡ଼ା ଆହୁରି ନିଜର ମଧ୍ୟ କାର୍ଯ୍ୟ ଅଛି। ଯେବେ ସେପଟୁ କୋଶ୍ଚିନ୍ ପଳାଇ ଆସେ ତୁମେ ନୁହଁ କ'ଣ ପାଇଁ କେଉଁ ଇଏରୁ, ସେଟା ବି ଆମେ ପଚାରିପାରୁ। ତୁମେ କେଉଁ ବର୍ଣ୍ଣରେ ଯାଉଛ ସେ ବର୍ଣ୍ଣ ଅନୁସାରେ ତୁମେ କୋଶ୍ଚିନ୍ ପଚାରିବ। ଆଜି ଯଦି ଗୋଟେ ବ୍ରାହ୍ମଣ ଯୁବକ କୌଣସି ଯୁବତୀକୁ, ଅନ୍ୟ କାଷ୍ଟର କୌଣସି ଯୁବତୀକୁ ବିବାହ କରେ, ସିଏ ବ୍ରାହ୍ମଣ ଅଛି, ଯୁବତୀ ବ୍ରାହ୍ମଣ ହେଲେ ତାଙ୍କର ରେଷ୍ଟ ଅଫ୍ ଦ ଫ୍ୟାମିଲି କେବେ ବ୍ରାହ୍ମଣ ହେଇନଥାନ୍ତି। ତାଙ୍କୁ କାଉଣ୍ଟ କରାଯାଏନି। ଯିଏ ବି କରିଥାନ୍ତୁ କାଉଣ୍ଟ କରାଯାଇପାରିବ ନାହିଁ। ବ୍ରାହ୍ମଣ ଘର ଝିଅ ଆଉ କେଉଁଠିକି ପଳେଇଲେ, ରଜା ଘର ଝିଅ ଆଉ କେଉଁଠିକି ପଳେଇଲେ, ରାଜା ସିଏ ହେଇପାରନ୍ତିନି। ବୁଝିପାରିଲ? ଆପଣ ମାଆଙ୍କୁ ପଚାରିବେ ପୁତ୍ର ଆଉ ପୁତ୍ରୀର ଏଇ ଯେଉଁ ଏକ୍ସଚେଞ୍ଜ ହୁଏ, ଏକ୍ସଚେଞ୍ଜ କରେନ୍ସିରେ କ'ଣ ପାଇଁ କରାଯାଏ। ଆଉ ଗୋଟେ କୋଶ୍ଚିନ୍, ବହୁତ ଗୋମାତା ସେବା ଇଏ ଭିତରେ କଥା ହେଉଛନ୍ତି। ଆଉ ଗୋଟେ ତୁମକୁ ନିଦର୍ଶନ ଦିଆହେଉଛି, ଜଗନ୍ନାଥ ମନ୍ଦିରରେ ଯେଉଁମାନେ ବିବାହ ପରେ ଦର୍ଶନ କରିବା ପାଇଁ ଯାଆନ୍ତି, ସେଠି ଗୋଟେ ଖେଳ ହୁଏ। କ'ଣ? ରାଜାଙ୍କର ଦର୍ପଣରେ ଜଗନ୍ନାଥ ବସିଛନ୍ତି, ଚଳନ୍ତି ପ୍ରତିମା ବୋଲି କୁହାଯାଏ। ତ ସବୁଦିନ ଏଇ ଯେଉଁ ଆପଣଙ୍କର ଜୁଆ ଖେଳଟା ସବୁ ଦମ୍ପତିମାନେ କରିକି ଯାଆନ୍ତି। ହ୍ୱାଏ? वी ବିଲିଭ୍ ଦ୍ୟାଟ୍ ଏଭ୍ରି ମ୍ୟାନ୍ ରିସୋର୍ସେସ୍। କିଏ ଶ୍ରମିକଟେ ଅଛି, କିଏ ତା'ର ଶ୍ରମିକ ସତରେ କରୁଛି ମିଛରେ କରୁଛି, ରଜା ଦେଖନ୍ତିନି, ଠିକ୍ ଅଛି। ଦେଖିବା ପାଇଁ ସମୟ ନାହିଁ, ମିଛ କହିପାରନ୍ତି। ଯେମିତି ଆପଣ ମୋତେ କହିପାରିବେ ଯେ ମୁଁ ମିଛ କହୁଛି, ଠିକ୍ ଅଛି। ସେତିକି ଜାଣିଲା ପରେ ନିଜ ଗାଁକୁ, ନିଜ ଯାହା ମିଳିଛି ତାକୁ ଆମେ ସମ୍ଭାଳିକି ରଖୁଛୁ, ଠିକ୍ ଅଛି। ଯଜମାନ ଆମ ପାଖକୁ ବି ଯାଆନ୍ତି, ଆମେ ବି ଯାଉ ପୁରୀ କାହା ଦ୍ୱାରରେ, ଠିକ୍ ଅଛି। ତେଣୁ ଏତିକି ବୁଝି ସାରିଲା ପରେ କାହିଁକି ବିବାହ ଅଛି, ପୁରୀ ପର୍ଯ୍ୟନ୍ତ ଆଜ୍ଞା ଆସି ସାରିଛୁ, ଦେଖି ସାରିଛୁ କେଉଁ ନା କେଉଁ ଇଏରେ। ସେପଟେ ତ ନିଜର ଅଛନ୍ତି, ଠିକ୍ ଅଛି। ସେବା ଯେଉଁମାନେ କରୁଛନ୍ତି ସେଥିରେ ପୁଣି କେତେ ପ୍ରକାରର ଅଛି, ସବୁତକ ଦେଖି ସାରିଲା ପରେ ଆମେ ଏଇ କଥା କହୁଛୁ। ତା ମାନେ ଆମେ ଯାଇକି କାଲି ସେବାରେ ବସିଯିବୁ ସେଥି ନାହିଁ, ତା'ର ପୁଣି ନିୟମ ରହୁଛି। ଆମେ କେଉଁ ନିୟମ ଅନୁସାରେ କେତିକି ପାଳନ କଲେ ଆମ ପାଇଁ ଭଲ, ଆଗାମୀ ଭବିଷ୍ୟତ ପାଇଁ ଭଲ। ଏଇ ଯେଉଁ ଡିସ୍କସନ୍ କରିକି ଯେଉଁମାନେ ନେତା ମନ୍ତ୍ରୀ ହେଇଯିବେ, ଭଲ କଥା। ଗୋ ସେବାର ଅପପ୍ରଚାର କରିବନି, ଜାଣିନ କରିବନି। କାରଣ ତୁମେ ବିବାହ ମାନେ କ'ଣ ଜାଣିନ। ବିବାହରେ ତୁମ ପାଇଁ ବିବାହ ଥାଏ, ଆମ ପାଇଁ ବିବାହ କୌଣସି, ରାଜାଙ୍କ ପାଇଁ କୌଣସି ବିବାହ ଥାଏ, ଆମ ପାଇଁ କୌଣସି ବିବାହ ନଥାଏ। କାରଣ ଗାଁ ମାଟି ସମ୍ପର୍କ, ବିବାହ, ତାପରେ ଏତିକି ଭିତରେ ଆମର ଗୋଟେ ଦେଶ ଚାଲୁଥାଏ। ଆମେ ଏବେ ରାଜାଙ୍କୁ ଅପୋଜ କଲେ ଗୋଟେ ଦେଶର ଅପୋଜରେ ଯାଉ, ବୁଝିପାରିଲ। ସପୋର୍ଟ ଯଦି କଲେ ରାଜା, ଗୋଟେ ଦେଶର ସପୋର୍ଟ ହେଇଥାଏ, ବୁଝିପାରିଲ। ସେତିକି ଦିମାଗ ନଥାଏ ତୁମର, ଦିମାଗରେ ସେତିକି ନଥାଏ ତୁମର, ଠିକ୍ ଅଛି। ନେକ୍ସଟ ଟାଇମ୍ ପାଇଁ ଅପପ୍ରଚାର ବିଲକୁଲ କରିବନି, ଖାଇବାକୁ ନାହିଁ ଘରେ ଖା, ଠିକ୍ ଅଛି।